ཡ་ཇུ་ལེ། ཏེ་ནེ་ནང་པ་ཆོས་སྐུལ་ཚོགས་པའི་ནང་བཞུགས་ཏེ་ཡོད་པའི་ཏེ་ནེ་དད་པ་ཅན་ནི་ཆོས་གྲོགས་མིང་སྲིང་ལྷན་རྒྱས་ལ་ཇུ་ལེ་ཞུས་ཏེ་ནང་། ཏེ་ནེ་ང་ཏང་ད་དེ་རིང་ཏེ་ནེ་ཆོས་ཀྱི་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་ཏེ་ནེ་མཇུག་མ་བོ་ཞུ་ཅེས་ཅན། ཏེ་ནེ་ག་ཚག་པ་ཏེ་ནེ་ང་ཏང་མདང་ནེ་ཏེ་ནེ་རྒྱལ་པོ་དྲི་མེད་ཀུན་ལྡན་བོ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཅིག་ཞུས་ཏེ་ཨིན་ཀྱག། ཏེ་ནེ་ཁོང་མ་ནེ་སྦྱིན་པ་བཏང་ང་ལ་ཏེ་ནེ་མ་ནེ་ཐུགས་ཐད་པོ་ཏེ་ནེ་སེམས་ཅན་ལ་སྙིང་རྗེ་དང་བརྩེ་བ་ཅན་སོང་པ་ཏེ་ནེ་ཁོ་རང་རང་ངི་ཏེ་ནེ་སྲོག་ཐག་པ་ལ་ཏེ་ནེ་སེམས་ཅན་ལ་ཏེ་ནེ་སྦྱིན་པ་བཏང་ང་ལ་ཏེ་ནེ་བཏང་ཆོག་པ་ལ་ལེ་བཞུགས་ཏེ་ཡོད་པ་སང་ན་ཏེ་ནེ་ཁོང་ངི་ཏེ་ནེ་སྦྱིན་པ་མཐར་ཐུག་རྫོགས་ཅེས་སི་ཕི་ཡ་ཏེ་ནེ་ཕྱག་ལས་མ་གང་ཤན་མང་པོ་ཞིག་མཛད་ཀྱག། ཨིན་ནའང་ཏེ་ནེ་རྒྱལ་པོའི་ཏེ་ནེ་ནོར་བུ་དགོས་འདོད་ཀུན་འབྱུང་ནང་ཏེ་ནེ་སལ་ཏེ་ཏེ་ནེ་རྒྱལ་པོའི་ཆད་པ་ལོ་12་སི་བར་དུ་བཅད་ད་མཛད་དེ་ཏེ་ནེ་ནགས་བར་དོ་མ་མང་པོ་ཞིག་བསྣམས་ས་མཛད་དེ་ཏེ་ནེ་ལོ་12་བདུད་རི་ཧ་ཤང་ཟེར་ན་ཏེ་ནེ་བསམ་གྱིས་མི་ཁྱབ་པའི་ཏེ་ནེ་མ་ནེ་འཇིགས་སྣང་ཅན་ནི་ཡུལ་ལ་ཕེབས་ཏེའང་ཏེ་ནེ་ཏེ་སེམས་ཅན་དང་གཅན་གཟན་དང་བདུད་ཚང་མའང་ཏེ་ནེ་ཁོང་ངི་བཏུལ་ལ་མཛད་དེ་ཏེ་ནེ་མ་སྐུ་ཁམས་བཟང་པོ་མཉམ་པོ་ལོག་སྟེ་ཕེབས་ས་མཛད་དེ་ཏེ་ནེ་རྒྱལ་པོའི་ཏེ་ནེ་ཨ་བ་ལེགས་སེ་ཏེ་ནེ་ང་ཏང་ཡུལ་ལ་ལོག་སྟེ་ཕེབས་ཏེ་ཏེ་ནེ་རྒྱལ་པོ་ཨ་བ་ལེགས་ཁོང་རང་ཡང་ཏེ་ནེ་མ་ནེ་ཐུགས་ཐད་པོ་སོང་སྟེ་ཏེ་ནེ་རྒྱལ་སྲིད་ཚང་མ་རྒྱལ་པོ་ད་མཛད་ཀྱག། ཏེ་ནེ་རྒྱལ་པོ་ཁོ་རང་ངི་རྒྱལ་སྲིད་དང་ཏེ་ནེ་སྔ་ནེ་སང་ཏེ་ནེ་རྒྱལ་ས་སྔ་ནེ་སང་ཏེ་ནེ་མ་ནེ་བཀྲ་ཤིས་པོ་བདེ་ལེགས་པོ་ཕུན་སུམ་ཚོགས་པ་ནང་མཉམ་པོ་སྐྱོང་ང་མཛད་དེ་ཅིག་ནང་ཏེ་ནེ་བཞུགས་སའི་དུས་ལ་ཏེ་ནེ་ང་ཏང་ལྷའི་དབང་པོ་བརྒྱ་བྱིན་ཕེབས་ཏེ་ཏེ་ནེ་རྒྱལ་པོ་ལ་ཏེ་ནེ་ལུང་བསྟན་མང་པོ་ཞིག་སལ་ལ་མཛད་ཀྱག། ཀ་བོ་ཏེ་ནེ་རྒྱལ་པོ་ཁོང་རང་གང་རུ་ག་རུ་སྐྱེ་ཅེས་འདུག། ཡུམ་ག་རུ་སྐྱེ་ཅེས་འདུག། ཏེ་ནེ་སྤྱན་ཚང་མ་ང་ཏང་ཅི་ལོ་ད་རྒྱལ་པོའི་ཏེ་ནེ་ང་ཏང་ལྕམ་སྲིང་ཚང་མ་ཏེ་ནེ་ང་ཏང་འཆི་བའི་སྟིང་ན་ག་རུ་ཕེབས་ཅེས་འདུག་ཧ་ལ་ལེ། ཏེ་ནེ་ང་ཏང་ཡབ་དང་ཡུམ་ཚང་མ་ག་རུ་ཕེབས་ཅེས་འདུག། ཏེ་ཚང་མ་ལུང་བསྟན་སལ་ལ་མཛད་དེ་ཏེ་ནེ་ང་ཏང་ཅི་ལོ་ད་ལྷའི་དབང་པོ་བརྒྱ་བྱིན་པོ་ཏེ་ནེ་གནམ་མ་ཡལ་སོང་ཀྱག་ཞུ་ར། ཏེ་ནེ་གནམ་མ་ཡལ་ཏེ་ཆ་རང་མཉམ་པོ་ཏེ་ནེ་བཟང་མོ་འོ་ད་ཏེ་ནེ་མན་དེ་བཟང་མོ་རྒྱལ་པོ་ལ་སྨྲས་པ། ཏེ་ནེ་མན་དེ་བཟང་མོ་རྒྱལ་པོ་ཅི་ཕི་ཏེ་ནེ་ཡལ་ཏེ་ནོག་ཞུས་ཏེ་ཏེ་ལྟ་བུ་ཡི་ལྷའི་གཟུགས་ལྟ་ན་སྡུག་པ་སྟེ། མི་སྣང་བར་ཡལ་འགྲོ་བའི་རྒྱུ་ཅི་ལགས་ཞུས་པ་སང་ན་ལྷའི་གཟུགས་ཏེ་ནེ་ང་ཏང་ཨི་ཀ་དག་ས་རང་ཡོད་པིན། ཏེ་བོ་ཏེ་ནེ་རང་ཤི་ག་ཡལ་ཏེ་མེད་ཁན་ཆ་ཅེས་པོ་ཅི་ནོག་ཞུ་རང་མཉམ་པོ་རྒྱལ་པོ་སི་ཟུག་མོལ་ལ་མཛད་ཀྱག་ཟེར། བཟང་མོ་མ་ཡེངས་ས་དར་ཅིག་ཉོན་ཅིག། ལྡུམ་རའི་མེ་ཏོག་ཧ་ལོ་ཡང་། ཅོ་ཀའི་མགྲོན་གྱུར་ཆགས་པའི་དུས། ཧ་ལོ་མེ་ཏོག་ཡལ་ནས་འགྲོ། སྟོན་དུས་རྩྭ་ཁའི་ཟིལ་པ་སྟེ། གོས་སེར་ཤར་བའི་ཚེ་ན་སྐམ། ནམ་མཁའི་འཇའ་ཚོན་ལེགས་པོ་ཡང་། ཡུལ་ལ་མི་འདོད་ཡལ་ནས་འགྲོ། ཡུམ་དང་བུ་ཚ་བཅས་པ་འཛོམས་པོ་འདི། ཨ་ཤོད་རྟ་ཡི་མེ་ཏོག་འདྲ། ཡུད་ཙམ་ལྟར་ན་ཡལ་བར་འགྱུར། དེ་ཉིད་བྱ་བ་ཡུལ་ལ་མེད། གནས་སྐབས་འདི་ཡི་འབྲེལ་བ་ཡང་། ཡུལ་ལ་མེད་པའི་སེམས་ཉིད་སྐྱོ། ད་ནི་མི་ཡུལ་འདིར་ཡང་ནི། ལོ་ནི་130་སོང་། འདོད་པའི་ས་ཡང་འགྲོ་བའི་དོན། བྱེད་པར་སྨོན་ལམ་བཏབ་པ་ཡིས། ང་ཡི་རྒྱལ་ཚབ་ནོར་བུ་འདི། བུ་ནི་གཞོན་ནུར་གཉིས་ཀྱིས་བཟུང་། འོ་ད་རྒྱལ་པོ་སི་ཟུག་མོལ་ལ་མཛད་ཀྱག། བཟང་མོ་ང་ཉོན་ན་མཛད། ལྡུམ་རའི་མེ་ཏོག་ཧ་ལོ་ཡིན་ན་ཡང་འོ་ད་ཧ་ལ་ཅི་ཅུང་ཁོམ་མེ་ཏོག་ཧ་ལོ་ཅིག་ཡིན་ན་ཏེ་བོའང་ཏེ་ནེ་ང་ཏང་མེད་ཁན་ཆ་ནོག་ཟེར་ཏེ་ཧ་ལ་ཡལ་ཏེ་མེད་ཁན་ཆ་ནོག་ཟེར་ཏེ། སྟོན་དུས་རྩྭ་ཁའི་ཟིལ་པ་ཡིན་ན་ཡང་ང་ཏང་ཡལ་ཏེ་མེད་ཁན་ཆ་ནོག་ཟེར་ཏེ། འོ་ད་ཏེ་ན་ཙོགས་ནམ་མཁའི་འཇའ་ཚོན་ཡིན་ནའང་ཏེ་ནེ་ང་ཏང་ཡལ་ཏེ་མེད་ཁན་ཆ་ནོག་ཟེར་ཏེ། འོ་ད་ང་ཏང་ནང་མི་མིང་སྲིང་ཧ་ལ་ནང་མི་མི་སུ་ཞིག་ཡིན་ན་ང་ཏང་ཚང་མ་ཏེ་ནེ་ད་ཡལ་ཏེ་ཅི་ཚང་མ་ཏེ་ནེ་ཏེ་ཚང་མ་ཡལ་ཏེ་མེད་ཁན་ཆ་ཅེས་པོ་ཅི་ནོག་ཟེར་ན་རྟག་པ་མ་ནོག། མི་རྟག་པ་ཡིན་ནོག་ཟེར་ཏེ། ཏེ་ནེ་ད་རྒྱལ་པོ་ང་ཡིན་ན་ཡང་ད་ལོ་130་སོང་ཟེར་ཏེ་ད་ང་ཏང་ཡིན་ནའང་ཏེ་ནེ་འདོད་པའི་ས་ཡང་འགྲོ་བའི་དོན་ད་ང་ཏང་འོ་ནང་ད་ཆ་ཆོག་པ་ཡིན་ནོག་ཟེར་ཏེ། ད་ངའི་རྒྱལ་ཚབ་ཚང་མ་ཡང་ཏེ་ནེ་ངའི་ཕྲུ་གུ་ལ་བཏང་དགོས་ཤེས་ཡིན་ནོག་ཧ་ལ། འོ་བུ་ནི་གཞོན་ནུ་གཉིས་ཀྱིས་བཟུང་། ཕྲུ་གུ་གཉིས་ཀ་ཏེ་ནེ་སལ་དགོས་ཤེས་ཡིན་ནོག་ཟེར་ཏེ། ཏེ་ནེ་དང་དུ་ལོངས་ལ་གཞན་ཕན་སྒྲུབ། ཞེས་གསུངས་ནས་རྒྱལ་སྲིད་རྣམས་སྲས་གཉིས་ལ་འབུལ། ཏེ་ནེ་འོ་ད་རྒྱལ་པོ་ཁོ་རང་ངི་རྒྱལ་སྲིད་ཀུན་ནང་ཏེ་ནེ་ཁོང་ང་ར་སྲས་གཉིས་ཀ་ལ་ཕུལ་ལ་མཛད་ཀྱག་ཟེར་ནོག། རྒྱལ་པོ་དགའ་བའི་དཔལ་གྱི་བུ་མོ་མཁའ་འགྲོ་མ། མཚོ་རྒྱལ་གྱི་སྤྲུལ་བ་ཡིན་པ་དེས་ཐོག་དྲངས་པའི་བུ་མོ་500་སྲས་གཉིས་ཀྱི་བཙུན་མོར་བཞེས། འོ་ད་སྲས་གཉིས་ཀྱི་དེ་ནི་རྒྱལ་པོ་མཚོ་རྒྱལ་གྱི་སྤྲུལ་པ་ཡིན་པ་སང་ན་དེ་བུ་མོ་500་ཧ་ལ་ལེ། དེ་ནི་སྲས་གཉིས་ཀྱི་བཙུན་མོ་དེ་ནི་ཁྱོང་ང་མཛད་ཀྱག་ཞུ་ནོག། དེ་ནི་དགའ་སྟོན་དང་ཁྲི་སྟོང་ཡང་དཔག་ཚད་12་ཙམ་ཚུན་ལ་རྒྱས་པར་བྱས་སོ། དེ་ནི་དགའ་སྟོན་དཔག་ཚད་12་ཟེར་ན་ད་མ་དགའ་སྟོན་མ་ཆེན་མོ། དེ་ནས་མཛད་ཀྱག་ཞུ་ནོག་ལ་ལེ། དེ་ན་རྒྱལ་བུ་དྲི་མེད་ཀུན་ལྡན་དང་བཙུན་མོ་མན་དེ་བཟང་མོ་དང་བློན་པོ་ཟླ་བ་བཟང་པོ་དང་བློན་པོ་ཟླ་བ་བཟང་པོ་དང་བློན་པོ་གྲགས་ཅན་གྱི་བུ་དང་བློན་པོ་རྒྱལ་འཛིན་དང་བཅས་པ་རྣམས་རི་བོ་ཆེན་པོ་སིང་ག་ལར་སྒོམ་དུ་ཕེབས་སོ། དེ་ནས་རི་བོ་ཆེན་པོ་སིང་ག་ལ་ར་དེ་ནས་རྒྱལ་བུ་དང་དེ་ནས་ཁོང་ངི་ལྕམ་དང་དེ་ཁོང་ཚང་མ་དེ་ནས་སྒོམ་ཉམས་ལེན་བཅོ་ལ་ཕེབས་ཀྱག་ཟེར་ནོག། རྒྱལ་སྲིད་ནི་སྲས་ཀྱིས་སྔར་བཞིན་དུ་བསྐྱངས་སོ། དེ་ནས་རྒྱལ་པོའི་རྒྱལ་སྲིད་ནི་སྲས་ཀྱིས་སྔན་ཙོགས་དེ་ནས་སྐྱོང་བ་མཛད་ཀྱག་ཟེར་ནོག། དེ་ནས་མི་ལོ་5་ནས་རྒྱལ་བུ་དྲི་མེད་ཀུན་ལྡན་ཡབ་ཡུམ་གཉིས་མེ་ཏོག་པདྨ་དམར་སེར་གཉིས་སུ་གྱུར། དེ་ནས་ང་དང་རྒྱལ་བུ་དང་དེ་ནས་ཡུམ་གཉིས་ཀ་ལོ་5་སི་སྟིང་ན་ཧ་ལ་ལེ་ཀའོ། ང་དང་རི་བོ་ཆེན་པོ་སིང་ག་ལ་ཟེར་ཁ་སྒོམ་རྒྱག་པ་ཕེབས་ཏེ་ལོ་5་སི་སྟིང་ན་དེ་ནས་རྒྱལ་བུ་དང་ཡུམ་གཉིས་ཀ་མེ་ཏོག་པདྨ་མེ་ཏོག་པདྨ་དེ་ནས་དམར་པོ་ཞིག་དང་སེར་པོ་གཉིས་ལ་གྱུར་ཀྱག་ཟེར་ནོག། དེ་ནས་རྒྱ་གར་ལྷོ་ཕྱོགས་སུ་རླུང་གིས་བསྐྱོད་ན་སེང་ངོ་སོང་ངོ་། དེ་ནས་རྒྱ་གར་ལྷོ་ཡི་ཕྱོགས་ལ་དེ་ནས་རླུང་སྤོས་ཁྱེར་ར་མཛད་ཀྱག་ཟེར་ནོག། དེ་ནས་བློན་པོ་རྣམས་རང་གི་ཡུལ་དུ་ལོག་ན། དེ་ནས་བློན་པོ་ཚང་མ་རང་གི་ཡུལ་ལ་ལོག་སྟེ་རྒྱལ་བུ་ཡབ་ཡུམ་གཉིས་ནི་མྱ་ངན་ལས་འདས་སོ་ཞེས་དྲངས་སོ། དེ་ནས་རྒྱལ་བུ་ཡབ་ཡུམ་གཉིས་ནི་མྱ་ངན་ལས་འདས་སོང་ཟེར་ཏེ་དེ་ནས་བློན་མོ་ལ་མཛད་ཀྱག་ཟེར་ནོག། སྲས་གཉིས་ཀྱང་ཤིན་ཏུ་ཡི་རངས་ན། ད་སྲས་གཉིས་ཀྱང་མ་ནས་རྗེས་སུ་ཡི་རངས་མཛད་དེ་ཡབ་ཡུམ་གཉིས་ཀྱི་དོན་དུ་རྒྱས་པའི་གསེར་འབུམ་100000་དང་། 100000་བཞེངས་ཏེ་མཐར་བཀྲ་ཤིས་སོ། རྒྱལ་བུ་དེ་ནས་ཡབ་ཡུམ་གཉིས་སི་དོན་མ་རྒྱ་ཆེན་པོ་མཛད་དེ་དེ་ནས་མ་ནས་བཀྲ་ཤིས་བདེ་ལེགས་ཕུན་སུམ་ཚོགས་པ་དང་ལྡན་ཀྱག་ཞུ་ནོག། ད་རྒྱལ་བུ་ཅི་ནང་མ་ནང་དེ་ནས་ང་དང་མཐར་ཐུག་ད་ཞིང་ཁམས་མ་དེ་ནས་སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ནས་ཕེབས་པ་མཛད་ཀྱག། ཡབ་ཡུམ་གཉིས་ཀ་མེ་ཏོག་པདྨ་འཛུལ་ཏེ་ཧ་ལ་ལེ་སོང་པ་སང་ན་འོ་ད་ང་དང་བསམ་གྱིས་མི་ཁྱབ་པའི་དེ་ནས་བཀའ་དྲིན་གྱི་བདག་ཉིད་ཅན་དགའ་བའི་ཁ་ནས་ང་དང་ཅི་ཅི་ག་ང་དང་ད་ང་དང་ཅི་ཞུ་ད་དཔེ་ཐུབ་པ་ནོག་ཟེར་ཞུ་རང་མཉམ་པོ་ང་དང་སྦྱིན་པ་བཏང་ཅེས་པོ་དེ་ནས་བདེན་པའི་ནང་ང་དང་མ་རྩ་ཆེན་པོ་ཡིན་ཀྱག་ཞུས་ཏེ་ཧ་ལ་ཅི་ཕི་ཞུ་ན་ད་སྦྱིན་པ་ང་དང་ཆོས་ཚང་མའི་ནང་ནས་ཚང་མའི་སང་སྔ་ལ་ཕ་རོལ་ཏུ་ཕྱིན་པ་དྲུག་གི་ནང་ནས་སྦྱིན་པའི་ཕ་རོལ་ཏུ་ཕྱིན་པ་ཞུས་ཏེ་ཡོད་མིན་ནོག་ལེ། འོ་ད་སྦྱིན་པའི་ཕ་རོལ་ཏུ་ཕྱིན་པའི་ནང་ང་དེ་ནས་ང་དང་ཅི་ཚང་མ་འདུས་ཏེ་ཡོད་ཀྱག་ཞུ་རུ་ག་ལ་ལེ། སོང་པ་སང་ན་ང་དང་ཚང་མ་ལོག་སྟེ་དམིགས་བསལ་དུ་དེ་ནས་ང་དང་ནང་པ་ཁོ་ནས་ན་མ་ནས་སྦྱིན་པ་བཏང་ཅེས་ལ་ང་དང་ཚང་མ་མ་ནས་སྙིང་ཆུན་ཧ་ལ་ལེ་སྙིང་སྟོབས་ཆུན། དེ་ནས་མ་ནས་པད་སེར་སྣ་ཆེན་མོ་ཡོང་འདུག་ལེ། ཁོ་རང་བཞིན་ནས་ག་ཟུག་ཞིག་ཡིན་པ་ནི་ཅི་ཞིག་ཧ་ཞིག་མ་གོ། མན་ན་དེ་ནས་ང་དང་ཅི་ལོ་ད་ཨི་ཀ་ནས་སར་དར་ཅིག་ནི་ནོག་པ། སར་དར་ཅིག་ཧ་ལ་ལེ་ཁོང་ནས་དེ་ནས་ག་ཟུག་སྦྱིན་པ་སལ་ལ་མཛད་འདུག་ཧ་ལ་ལེ། བསམ་གྱིས་མི་ཁྱབ་པའི་འདོན་ཐང་དང་མི་ཙམ་ཞིག་ག་དེ་ནས་ང་དང་འདོན་ཐང་ཕུལ་ལ་མཛད་དེ་མི་འདུག། དེ་ན་ཚོ་ང་དང་ཅི་ལོ་ཅི་ག་ཀིར་ཤ་ནོ་ནང་ཡང་མ་ནས་སྦྱིན་པ་བཏང་ལ་མ་ནས་ཐད་པོ་ཡོང་འདུག་ལེ། སོང་པ་སང་ན་ང་དང་ཆོས་ཟེར་ན་དེ་ནས་ང་དང་སྦྱིན་པ་ཟེར་མཁན་པོ་ཚང་མ་དང་གཙོ་བོ་ཡོད་དེ་ཡིན་ནོག་པ། སངས་རྒྱས་བཅོམ་ལྡན་འདས་སི་མ་གསུངས་ཏེ་མེད་ཀྱག། སངས་རྒྱས་བཅོམ་ལྡན་འདས་སི་གསུངས་ཏེ་ཡིན་ནོག། སྦྱིན་པ་གཏོང་གསུངས་ཏེ་ཧ་ལ་ལེ། ཚང་མའི་སང་མགོ་གསུངས་ཏེ་ཡོད་ཀྱག། ཡིན་ན་ང་དང་ངོ་ན་དེ་ནས་སྦྱིན་པའི་ཉམས་ལེན་པོ་དེ་ནས་མ་རྒྱས་པ་ཞིག་མེད་མཁན་ནི་བཀའ་དྲིན་ལ་ང་དང་ཚང་མ་མ་ནས་མ་ང་དང་ལ་དྭགས་ཟེར་ན་དེ་ནས་ང་དང་ནང་པ་ཚང་མ་ཙ་པིག་སྐྱོ་མོ་ཙོགས་ཞིག་མཐོང་འདུག་ཨ་ལེ། ད་རེ་རེ་གཉིས་ཙོགས་ཡོད་ན་མ་ནི་ཅི་ཤེས་ད་མ་ནི་ཁོ་རང་མ་ནི་པད་མ་ང་དང་ནོར་ཕྱུག་པོ་ཧ་ལ་ལེ། དེ་ནས་ཅི་ཚང་མ་དེ་ནས་མཐོན་པོ་ཅང་ཅིག་མ་ཉུང་ཙོགས་ཤིག་མ་ནི་མི་རུ་ཨ་ལེ། ད་དེ་ཅི་རྒྱུ་མཚན་ནི་ཅི་འདུག། ང་དང་ཏན་ཏན་ཏོ་ཆེ་ཏག་ཏག་ཅོ་ཚེ་ཁྱེར་ན་ང་དང་ཚང་མའི་སེམས་ཤུགས་པོ་ཡིན་ན་ཚོ་ང་དང་ཆོས་པོ་ད་མ་ནི་བསམ་གྱིས་མི་ཁྱབ་པའི་དེ་ནས་མ་ནི་མཐའ་ལ་དར་པ་ཡིན་ནོག་པ། སངས་རྒྱས་བཅོམ་ལྡན་འདས་སི་གསུང་མཁན་ནི་ཡིན་ན་ང་དང་ཀུན་ནི་ཁ་དེ་ནས་ཉམས་ལེན་པོ་དེ་ནས་ཡོང་མ་ཐུབ་མཁན་ཙོགས་ཤིག་ཧ་ལ་ལེ་ཀ་ཙོགས་ཤིག་ཡིན་པ་ནི་ཧ་ཞིག་མ་གོ། སོང་པ་སང་ན་ང་དང་ཚང་མ་ལོག་སྟེ་དེ་ནས་ད་སྦྱིན་པའི་དེ་ནས་ང་དང་ཙམ་ཐུབ་ཉན་མཁན་དེ་ནས་བརྩོན་འགྲུས་བཅོས་ཏེ་ཀུ་ལེ་ཀུ་ལེ་བཅོས་ཏེ་ནང་དེ་ནས་ང་དང་སྦྱིན་པ་མ་རྒྱ་ཆེན་པོ་ཞིག་བཏང་ཐུབ་ཅེས་ཤིག་ཡོད་ན་དེ་ནས་སྦྱིན་པ་དེ་ནས་ང་དང་ཅི་ལོ་ད་ཕུལ་མཁན་པོ་ཡང་དེ་ནས་ང་དང་ཅི་ལོ་ད་ཕངས་པ་མེད་པ་དེ་ནས་ང་དང་ཅི་ལོ་ཡང་འོང་ནས་སུ་ཡང་ལོག་སྟེ་ཐོབ་ཅེས་སི་རེ་དོགས་མེད་པ་ཧ་ལ་ལེ། དེ་ནས་ང་དང་དེ་ཟུག་གི་དེ་ནས་འཁོར་གསུམ་རྣམ་པར་མི་རྟོག་པ་ཞུ་རུ་པ་དང་དོན་དག་པོ་ཞུ་ན་སོང་པ་སང་ན་དེ་ང་དང་འཁོར་གསུམ་རྣམ་པར་མི་རྟོག་པའི་སྒོ་ནས་ང་དང་ཅི་ཞིག་སྦྱིན་པ་བཏང་ཁྱུད་ན་དེ་སྦྱིན་པ་བོ་དེ་ནས་ཚང་མའི་སང་རྩ་ཆེན་པོ་འགྱུར་ར་ཡོད་ཀྱག་ཞུ་ནོག། སོང་པ་སང་ན་དག་ས་ཨི་ཁ་དེ་ནས་ང་དང་ རྒྱལ་པོ་དེ་ནས་དྲི་མེད་ཀུན་ལྡན་ཁོང་དེ་ནས་ང་དང་ལྟམས་པ་ནས་བཟུང་དེ་ནས་ཨོཾ་མ་ཎི་པདྨེ་ཧཱུྃ་ཟེར་ཅིག་དང་ལྟམས་ཀྱག། དེ་ཀ་ནས་སུ་སྙིང་རྗེའི་བདག་ཉིད་འཕགས་པ་སྤྱན་རས་གཟིགས་ཀྱི་དེ་ནས་སྙིང་རྗེའི་བདག་ཉིད་བཞུགས་ཏེ་ཀྱག། དེ་ནས་ཁོང་ངི་དེ་ནས་རང་གི་སྲོག་ཚག་པ་ལའང་དེ་ནས་སྦྱིན་པ་བཏང་དགོས་ན་ང་དང་བྱང་ཆུབ་སེམས་དཔའ་དང་དགྲ་བཅོམ་པ་ཧ་ལ་སངས་རྒྱས་ཀུན་ནས་དེ་ནས་རང་གི་སྲོག་བཏང་དགོས་ན་དེ་ནས་ང་དང་ཚོད་མ་ཞིག་བཏང་བཏང་ང་ཙོགས་ཤིག་ཡིན་མ་ནི་དེ་ནས་ཅང་ཕངས་པ་མེད་ཀྱག་ཞུ་རོ་ལེ། སོང་པ་སང་ན་དེ་ཙོགས་ས་ཞིག་ག་སླེབས་ཅེས་པོ་དེ་ནས་ང་དང་མ་དཀགས་པོ་ཡིན་ནོག་པ། ཡིན་ནའང་ད་ང་དང་བརྩོན་འགྲུས་ཀུ་ལེ་ཀུ་ལེ་འབད་པ་ཅོ་ན་དེ་ནས་ང་དང་གོམས་ན་སླ་བར་མི་འགྱུར་ཏེ། མོས་ཏེ་གང་ཡང་ཡོད་མ་ཡིན་གསུང་མཁན་ནང་བཞིན་ལ་དེ་ནས་གྲུབ་ཅེས་ཡིན་ནོག་བསམ་མ་རག་ཧ་ལ་ལེ། སོང་པ་སང་ན་དེ་ཕི་དེ་ནས་ང་དང་ཅི་ལོ་ད་སངས་རྒྱས་དང་བྱང་ཆུབ་སེམས་དཔའ་ལ་སོགས་པ་དེ་ནས་སྔར་མེད་དེ་ནས་སྐྱེས་བུ་དམ་པ་ཀུན་ནས་དེ་ནས་ག་ཟུག་ག་ཟུག་གི་དེ་ནས་སྦྱིན་པ་སལ་ལ་མཛད་དོག། དེ་ཀུན་ནས་དེ་ནས་རྣམ་ཐར་ཀུན་དེ་ནས་ང་དང་ཀུན་ནས་ཉན་ཏེ་ཧ་ལ་ལེ་ཡིད་དུ་ཅོ་ན་འོ་ད་དེ་ནས་ང་དང་ཀུན་ནང་དེ་ནས་དེ་ལམ་མི་ཁ་འགྲུལ་ཅེས་ལ་ལ་མོ་ཆ་ཅེས་ཡིན་ནོག་བསམ་མ་རག་ཧ་ལ་ལེ། སོང་པ་སང་ན་ད་ངས་དེ་རིང་ནས་ཞག་མ་15འི་ནང་ཁུག་ག་དེ་ནས་ངས་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་བོ་དེ་ནས་ང་དང་ཨི་ཁ་དཔེ་ཆ་ནང་བཞིན་ལ་དཔེ་ཆ་ནང་ཡོད་མཁན་ནང་བཞིན་ལ་དེ་ནས་ད་མང་ཆེ་བོ་ངས་སི་ལེན་སི་ལེན་ཁྱེར་ཏེ་ནོག། དེ་ནང་ནས་ད་དོན་ཁ་ཅིག་ང་རང་ཡང་ཧ་གོ་མི་རུག། དེ་ཚང་མ་ངས་ཕུད་བཏང་སེ་ཁྱེར་པིན། ང་རང་ལ་ཧ་གོ་མཁན་ཚང་མ་ཙ་པིག་ཀྲོལ་རྒྱབ་མཁན་ཅོས་པིན། དེ་ནས་སོང་པ་སང་ན་ཉེ་ཞ་ཀུན་ལ་དེ་ནས་ཨི་ནང་ནས་ཕན་ཐོགས་ད་འགྲིག་ཙམ་ཞིག་ད་མི་བན་ཆེ་ཞིག་སླེབས་མཁན་ཙོགས་ཤིག་མཐོང་འདུག། སོང་པ་སང་ན་ཉེ་ཞ་དེ་ནས་ཨི་ཁ་དོ་སྣང་ཅོས་ཏེ་ཉན་ན་མཛད་མཁན་ཀུན་ལ་དེ་ནས་ངས་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཡིན། བསོད་ནམས་ཆེ་ཞུ་ཅེས་ཡིན། ག་བོ་ཟེར་ན་དེ་ནས་ང་དང་ཚང་མས་ཡང་ད་ཉན་ཏེ་ནང་དེ་ནས་བོར་མ་བོར་ར་དེ་ནས་ཀུ་ལེ་ཀུ་ལེ་ཅོས་ཏེ་ང་དང་བརྩོན་འགྲུས་སེ་མང་ཉུང་ཞིག་ཅོ་ན་དེ་ནས་བདེན་པའི་ནང་དེ་ནས་ང་དང་ཚང་མ་ཡང་དེ་ནས་ཚེ་འདི་ཡ་སྐྱིད་པོ་ཚེ་ཕྱི་མ་སྐྱིད་པོ་སེམས་ཅན་ཚང་མ་ལ་དེ་ནས་ང་དང་ཕན་ཐོགས་ཐུབ་མཁན་ཞིག་འགྱུར་ཅེས་ཡིན་ནོག་བསམ་མ་རག། སོང་པ་སང་ན་ད་ང་དེ་ནང་པ་སངས་རྒྱས་སི་ཆོས་ཟེར་མཁན་པོ་བདེན་པའི་ནང་མ་རྩ་ཆེན་པོ་ཧ་ལ་ལེ་བསམ་གྱིས་མི་ཁྱབ་པའི་དེ་ནས་བཀའ་དྲིན་ཆེན་པོ་ཧ་ལ་ལེ་ཐབས་ལ་མཁས་པ་ཐུགས་རྗེ་ཆེན་པོ་སངས་རྒྱས་བཅོམ་ལྡན་འདས་ཁོ་རང་ངི་དེ་ནས་ཉམས་རྟོགས་ཉམས་དང་རྟོགས་པ་དེ་ནས་འོ་ད་ཁོང་རང་ངི་ང་དང་མ་ནི་ཁོ་རང་མཁྱེན་ཏེ་དེ་ནས་ཧ་གོ་སྟེ་དེ་ནས་གསུང་མཁན་ནི་ཆོས་བསམ་གྱིས་མི་ཁྱབ་པའི་ཟབ་མོ་ཞིག་ཡིན་པ་སང་ན་དེ་ནས་ང་དང་ཚང་མ་ལོག་སྟེ་དེ་ནས་དེ་ཁ་ཉམས་ལེན་མང་ཉུང་ཞིག་ཅོ་དགོས་ཤེས་ཡིན་ནོག། ཅོ་ཅིག་དང་ཡིན་ནོག། ཁྱད་པར་དུ་ང་དང་ནང་པ་ཆོས་སྐུ་ཚོགས་པའི་ནང་བཞུགས་ཡོད་དུ་མེད་ཚོགས་མི་ཉེ་ཞ་ཚང་མ་ཡང་དེ་ནས་ཅོ་ཅིག་དང་ཡིན་ནོག། སོང་པ་སང་ན་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་དམིགས་བསལ་དུ་དེ་ནས་མདང་ཞིག་ང་དང་ཨི་ཁ་ཆོས་གྲོགས་ལས་ཞིག་ཡང་དེ་ནས་ཨི་ཁ་ངས་ཟེར་མཁན་པོ་ཚང་མ་དེ་ནས་ང་དང་མགོ་ནས་སུ་མཇུག་མ་ཚག་པ་ཡང་ཙ་པིག་ཞིག་དེ་ནས་མདོར་བསྡུས་ཅོས་ཏེ་རི་པིཊ་ཅོས་སེ་མོལ་ལ་མཛད་ད་རག། དེ་ན་ཚོགས་ལ་ཉེ་ཞ་ཚང་མ་ཧ་གོ་སྟེ་ཡོད་འགྲོ། སྙིང་ཐག་པ་ན་ཐུགས་རྗེ་ཆེ། དེ་ན་ཚོགས་ལ་ཉེ་ཞ་ཀུན་ཡང་ཨི་ཁ་ཞུས་ན་འགྲིག་སྟེ་ནོག་ཡ་ལེ། ང་དང་ཧ་གོ་མཁན་ཀུན་དེ་ནས་ང་དང་ཨི་ཟུག་ཟུག་ཚིར་ཚིར་ཅོས་ཏེ་མ་ནས་ཆུན་ཅོས་ཏེ་ཞུས་བཏང་ན་དེ་ནས་ང་དང་ཚང་མ་ལའང་དེ་ནས་ཕན་ཐོགས་མ་མང་པོ་ཞིག་ཡོང་ང་ནོག། མ་ནས་བསམ་གྱིས་མི་ཁྱབ་པའི་ཕན་ཐོགས་མི་མང་པོ་ཞིག་སླེབས་པ་ནོག། དེ་ན་ཚོགས་དྲི་བ་དྲིས་ལན་སལ་ལ་མཛད་ད་རག། ང་དེ་ཆོས་གྲོགས་ཀུན་ནས་དེ་བ་དེ་ནས་སྙིང་ཐག་པ་ན་ཐུགས་རྗེ་ཆེ། དྲི་བ་དྲིས་ལན་སལ་དགོས་ཤེས་པོ་མ་ཁག་ཆེན་པོ་ནོག། སོང་པ་སང་ན་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་དེ་རིང་དང་དེ་ནས་ང་ཡི་ད་དྲི་མེད་ཀུན་ལྡན་ནི་རྣམ་ཐར་པོ་དེ་ནས་ཚར་ཏེ་ནོག། དེ་ནས་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་ངས་ད་བསམ་པས་ན་ད་ཡང་ང་དང་ཞག་མ་ད་ཡང་ང་ཐག་རིང་ཞིག་ཡོང་དགོས་ཤེས་ཡ་ལེ། དེ་ནས་ཨི་ཁ་ད་ཡང་ཅི་ལོ་ད་ཅི་གཏོང་ཤ་དེན་བསམ་ན་ད་ཡང་ཨི་ཁ་ན་སང་ཐུབ་པ་མི་འདུག། དེ་ནས་ཡང་ཨི་ཁ་ཡང་བ་དང་མང་པོ་ཞིག་སོང་པ་ཉན་ཅེས་མི་འདུག། དེ་ནས་ཞག་མ་ལྔ་དྲུག་ཞིག་རིང་སུ་ཡང་ང་ལོག་སྟེ་སླེབས་ན་དེ་ནས་ང་དང་འདི་ཞག་སྔ་ལ་ང་དང་དེ་ནས་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཧ་ལ་ལེ་ཀ་བོ་རྒན་ངག་དབང་ཀུན་འཕེལ་ལེ་ཟེར་ང་དང་གསལ་པོ་བཅོས་ཏེ་ཚིག་ཁྲིད་ད་མཛད་དེ་ཡིན་པིན། དེ་ནས་ཉེ་ཞ་ཚང་མ་མ་ནས་དོ་སྣང་རྒྱས་པ་མཛད་དེ་ཡོད། ཡིན་ན་ཡང་ད་ངས་བསམ་པས་ན་དེ་བོ་བསམ་མ་ར་ང་དང་ནང་པ་ཆོས་སྐུ་ཚོགས་པའི་ནང་བཞུགས་མཁན་ནི་མི་ཚང་མ་ལ་ཧ་ལ་ལེ། དེ་ནས་མ་ནས་མ་ཉུང་བཅོས་ན་མ་ནས་དག་ས་ཚག་པ་ང་དང་ལོ་ལྔ་དྲུག་སློབ་སྦྱོང་མཛད་དེ་ཡོང་ས་རོགས་མ་ཉུང་མཐའ་བཅོས་ན་དེ་ནས་ང་དང་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོའི་ནང་ནས་གསུངས་ཏེ་ཡོད་མཁན་ནི་དེ་ནས་ང་དང་ཚོགས་བསགས་སྒྲིབ་སྦྱང་ངི་དེ་ནས་ཡན་ལག་བདུན་པ་བོ་དེ་ནས་ང་དང་ཚིག་དེ་ནས་སྐམ་པོ་ཞིག་མན་པ་དོན་པོ་དེ་ནས་ང་དང་མིག་སེམས་མི་ནང་ནས་ཁྲ་ས་ལེ་ཤར་ཤར་ཙོགས་ཤིག་ཚག་པ་ལ་དེ་ནས་སློབ་སྦྱོང་ཞིག་མ་རྒྱས་པ་ཞིག་མཛད་ན་མ་རྒྱལ་ལ་སྐྱོད་ཅེས་འདུག་བསམ་ཧ་ལ་ལེ། སོང་པ་སང་ན་དེ་ང་རང་འདི་ཅག་ཧ་གོ་མཁན་ཙོགས་ཤིག་ཡིན་ན་ཧ་གོ་མཁན་རྒན་ལེ་སི་ཁ་ནས་ཉན་མཁན་ཧ་ལ་ལེ་གཅིག། དེ་ནས་གཉིས་པ་དེ་ནས་ང་དང་ཨི་ཁ་ཡང་མ་ནས་ཡུ་ཊུབ་ཁ་ང་དང་ སྤྲུལ་སྐུ་ཧ་ལ་ལེ། འོ་ད་བླ་མ་སྐྱེས་བུ་སྤྲུལ་པའི་སྐུ་བསམ་གྱིས་མི་ཁྱབ་པའི་བཀའ་དྲིན་གྱི་བདག་ཉིད་ཅན་བཞུགས་ས་མཛད་དེ་འདུག། དེ་ནས་ཁོང་ངི་ཡང་སྒྲོལ་མ་རྒྱས་པ་མཛད་ད་མཛད་འདུག། དེ་བ་ལྟས་ཏེ་ན་ཡང་ངས་ཚེ་ཕུག་གཅིག་ཙོགས་ཤིག་དེ་ནས་མ་ནས་ཉན་ན་ད་ང་དང་བཟང་སྤྱོད་སྨོན་ལམ་པོ་ཚང་མ་དེ་དག་མ་ཁག་པོ་འདུག་ཡ་ལེ། མ་ནས་དུས་སང་ཐོབ་ཆ་མི་རུག། ཡིན་ན་ཡང་ཡན་ལག་བདུན་པ་ཙོགས་ཤིག་ཡན་ལག་བདུན་པ་ཙོགས་ཤིག་དེ་ནས་ང་དང་ཚང་མ་ལ་ཡང་ང་རི་ཤུགས་ནས་ང་རང་ཤེས་མཁན་ཅིག་ཙོགས་ཤིག་ངས་ད་རུང་ཞིག་སྤྲོ་རྒྱབ་ཡིན་བསམ། ཡིན་ན་ཡང་ད་དག་ས་ཞག་མ་ལྔ་དྲུག་ཞིག་ཚག་པ་དུས་ཐོབ་ཆ་མི་རུག། དེ་སྟིང་པོ་ན་དེ་ནས་ཡང་ཐོབ་ཆ་ཤ་ན་དེ་ནས་ཡང་ངས་ཞུ་ཆ་ཅོ་ཡིན་བསམ་ཧ་ལ་ལེ། དེ་ནས་སོང་པ་སང་ན་ད་ཡང་དག་ས་ང་དང་རྒན་དཀོན་མཆོག་བསམ་གྲུབ་ལེ་བཞུགས་ཏེ་ཡོད་ཀྱག། དེ་ནས་ཁོང་ངི་ཡང་ང་དང་དག་པོ་ད་རྒྱ་ནས་བཀའ་དྲིན་ཚ་ལ་ཚ་ཆ་ཡོད་འགྲོ་བསམ་ཤ་ཡོད། ང་དང་དག་ས་ཀི་ལེར་ཞིག་མ་སོང་སོང་པ་སང་ན་དེ་རིང་དང་དེ་ནས་ཡི་ག་ང་དེ་མཚམས་པོ་འགྲིག་སྟེ་ཡིན། དེ་ནས་ངེད་ཅག་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། བཀའ་དྲིན་ཆེ་གྲངས་མེད་མང་པོ་ཞུ་ཅེས་ཡིན། དེ་ནས་ཚང་མ་ལ་ཇུ་ལེ། ཚང་མ་སྐུ་ཁམས་བཟང་པོ་མཉམ་པོ་བཞུགས་ས་མཛད། ཚང་མ་ལ་བཀྲ་ཤིས་བདེ་ལེགས། ཇུ་ལེ།